ሰላመትና ትብጽሐኩም እት ረይም ወቅሩብ እንደ ገአኩም በርናምጅና ትታብዑ ለህሌኩም ሓይሳም መተቅብለት ቴሌቪዝዮን ኤረትርያ እንደ ትሌኮ አኽባር ቀድም እግልኩም ወአሰልፍ የላ ዐባይ አርእሱ። እድንያይት አምዕል ነብረ እት ዐድና ተዐየደት። እት አቅሊም ግብለት ዐማር ለከስስ ህድግ ጋየሰ። ዲብ ናይጄርያ እንፍጃር ብትሮል 200 ነፈር ቀትለ። ፍንጌ ጣሊባን ወሕኩመት አፍጋኒስታን ነዓር ገብአ። ርኢስ መስር እት ሩስያ ዝያረት ወደ ሀላ። አርእስ ለአኽባር ታብዖ ጸናሕኩም፣ አዜ ህዬ ዲብ ተፋሲሉ። እድንያይት አምዕል ነብራ፣ ምስዳራትና ደማን መስተቅበልና አስክ 2030 ሰፍራ ለአለበ ዐለም ክልቀት ለልትቀደር ቱ እት ሐንቴላ ትብል ስቅራት፣ ዮም 16 ኦክቶበር እብ ደረጀት ወጠን እት እምባደርሆ ዲበ ለገብአ በርናምጅ ዘከረት። እተ ወካይል ሰብ ሰልጠት ሕኩመት ወጀብሀት፣ ናይ ዶሉ ወኪል መአሰሳት ነብራ ወሐርስ መነዘመት ምጅልስ ቅራን ለልትረከቦ እቶም መስኡሊን መአሰሳት ናይለ መነዘመት እት ኤረትርያ፣ ዲብ ኤረትርያ ለመርከዞም ዲፕሎማሲን ወብዕዳም ዐዙመት ለገአት እግሎም ጋሻ ለሐድረው እተ መናሰበት፣ ወዚር ሐርስ አሰይድ አረፋይነ በርሀ እተ አስመዐ ከሊመት፣ ሰፍራ ለአለቡ ተየልል እግል ልትከለቅ ጅህድ ሕበር ናይ ብዙሕ መጃላት ለለሐዘ ምንማቱ፣ ለአግደ ላኪን ዶር መጃል ሐርስ ቱ ሐቆለ ቤላ፣ እብ ደረጀት ዐለም ሐድ 80 ምን ምእት ናይለ እት ከጥ ሐገሌብ ለልትረከቦ እት ብሩር ለነብሮ ወመንበርሆም እት ሐርስ ርዝቅ ዐሳ ወዕጨይ ለለአተርግዝ ሰበት ቱ፣ እብ አሳስ ተቃሪር እድንያይ መአሰሳት እብ ሰበብ ነዓር ጀው፣ እቅትሳድ ወኢመትሳዋይ ሰፍረ ለአለበ ዐለም እግል ክልቀት ምነ ቀደም እለ ለትደቀበ ክምሰል ቱ ሸርሐ። ወዚር አረፋይነ እንደ አትላ፣ ሜርሐት ድወል ዐለም እት ሰነት 1996 ክምሰልሁመ እት ሰነት 2001 እንደ ትራከበው፣ እት ሰነት 2015 ደረጀት ሰፍረ ዐለምና እብ ሰር እግል ለአንቁሱ ውፉቃም ክምሰል ዐለው፣ ምናተ እሊ ገለድ እበ ተአከጅል ገበይ ክምሰል ፈሽለ እንደ ሸርሐ፣ እሊ እበ ከስስ እት ሰነት 2017 እብ መነዘመት ሐርስ ወነብራ ለፈግራ ተቅሪር ክምሰል ለሐብሩ፣ እት ዐለም 820 ሚልዮን እብ ሰፍራ ለልትዐዘብ ሸዐብ ክምሰል ሀላ፣ እሊ ህዬ ክምሰለ ናይ ሰነት 1996 ክምሰል ቱ ወደሐ። ወዚር አረፋይነ እንደ አትላ፣ ሜርሐት ድወል እብ ሰነት 1996 ክምሰልሁመ እት ሰነት 2001 እንደ ትዋጅሀው፣ እት ሰነት 2015 ዐቦ ሰፍረ ዲብ ዐለምና እብ ሰር እግል ለአንቁሶ ክምሰል አተፈቀው፣ ምናተ እሊ ገለድ እሊ እበ ተአከጅል ገበይ ክምሰል ፈሽለ እንደ አሸረ፣ እሊ እበ ከስስ እት ሰነት 2017 እብ መነዘመት ሐርስ ወነብረ ለፈግረ ተቅሪር ክምሰል ለአሽሮ፣ ዲብ ዐለም 820 ሚልዮን እብ ሰፍረ ልትዐዘብ ለሀላ ሸዐብ ክምሰል ሀላ፣ እሊ ሄኒ ክማ ናይ ሰነት 1996 ክምሰልቱመ ወደሐ። እሊ ተየልል እት ወግም እንደ አታ ለትፈናተው መሽተርከት አጅህዘት እበ ትመቃርሐት ገበይ ወራታቶም እግል እሊ ወራት ራትዕ እግል ሊደው ክምሰል ወጅብ ለሐበረ ወዚር አረፋይነ፣ አሳስ ናይ ህሌነ እብ ኩሎም ሰብ ሽርከት እብ ፈዛዐት ወመስኡልየት ልሰርገል ለህለ ዋድሐት ወተአትናይት ሲያሰት ክምሰል ተ ወደሐ። እግል መመቅርሐይት ሽኡን እንሳንየት መነዘመት ምጅልስ ቅራን ወመስኡለት በርናምጅ ዐማር መነዘመት ምጅልስ ቅራን እት ኤረትርያ ሚስስ ሱዛን ንጎንግ እንደ ወከለ ከሊመት ለአስመዐ ወዚር ክሌቨር ማፑሴኒ ሄኒ፣ እትለ መናሰበት እለ እግል አከዶት ሰፍራ ለአለበ ዐለም ወአብደዮት ሐገሌብ ለቤለያ ድወል አህዳፍ ወተጠውር አሳሲ መትሐሳር ሂበተን ምህም ክምሰልቱ ሸርሐ። እትሊ ወክድ እሊ በርናምጅ ዐማር መነዘመት ምጅልስ ቅራን ምስል ሕኩመት ኤረትርያ እብ መትዓዋን እሊ ሀደፍ እግል ልሰርገል ክምሰል አግደ ሀደፍ እንደ ጸብጠት ሸቀ እግሉ ክምሰል ህሌትመ አትአመረ። ልእከት ሙዲር ዓም መአሰሰት ነብራ ወሐርስ ዶክተር ግራዚያኖ ዳሲልቫ ለቀደመ ዶክተር ዴቪድ ሲሴ እብ ተረቱ፣ ናይ ሰልፍ እድንያይት አምዕል አብደዮት ነብራ ቀደም 25 ሰነት ክምሰል ዘከረት፣ ምነ ወክድ ለህይ ሄነ ሐድ ኦሮ ቢልዮን ሸዐብ ምን ሐገሌብ ክምሰል ትባልሐ እንደ ሸርሐ፣ ጅህድ ወንየት ሜርሐት ሲያሰት ሐመደ። እምበል እሊ፣ እተ መናሰበት ከሊመት ሙዲር ተንፊዝ እድንያይ በርናምጅ ነብራመ ትቀረአት። ለበርናምጅ ዝክረት ቴለል ሐርስ ዐድነ ወዐለም ለለርአ ቪድዮ፣ ወዝዖት ሸሃዳት እግል መሰል ሰኒ ላቶም ሐረስቶት፣ ክምሰልሁመ እግለ መናሰበት ወአህምየታ ለሸርሕ ጽበጥ ፈን ቅዱም እተ ዐለ። መስኡል ሽኡን ተንፊዚ ሰፋረት ደውለት ኤረትርያ እት ሱዳን አሰይድ እብራሂም እድሪስ፣ እግል ኤረትርዪን ስካን ከርቱም ወድዋራ፣ ገዳርፍ ወፖርት ሱዳን ፈዛዐቶም እት ሓድር ተየልል ወጠን፣ ክምሰልሁመ እት ናይ እድንያይ ወመንጠቀት ተጠውራት እቱ ለረከዘ ሰሚናር ሀበ። አሰይድ እብራሂም፣ ማዳት ናይለ እት ዮም 9 ዩልዮ እት ፍንጌ ኤረትርያ ወኢትዮጵያ ለትፈረመት ናይ ሕበር አዋጅ ሰላም ወምስንዮት እብ መራሕል መራሕል ትሰርገል ክምሰል ህሌት እንደ ሸርሐ፣ እሊ ታሪካይ ሐደስ እት መንጠቀት ቀር አፍሪቀ ሐዳስ ምዕራፍ ሰላም ወምስንዮት ካስት ክምሰል ሀለ ወደሐ። ጽቡጥ ለሀላ በራምጃት ዐማር ወሄራሩ እበ ከስስ ተውድሕ ለሀበ አሰይድ እብራሂም፣ ምዋጥኒን መቅደረቶም እት መጃላት አካዲምየት፣ ምህነት ወእቅትሳድ እንደ አትመቃርሐው፣ ትትረአ ለህሌት ሰእየት ለተህይብ መርሐለት ወናይ ሙስተቅበል ስታት እቱ እብ ለትወቀለት ደረጀት እግል ልሽቀው አትፋቀዳ። መሽተርከት እብ ተረቶም፣ እግል እትፋቅየት ሰላም ወዕሪት ኤረትርያ ወአቶብያ ለቦም ተእይድ እንደ ሸርሐው፣ እብ ሰዳይት ሸራከት እግል ረሸዶቱ እተ ገብእ ጅህድ ዶሮም እግል ወቀሎት ክምሰል ሸቁ አከደው። እምበል እሊ፣ እብ መሕበር ምስንዮት ኤረትርያ ወሱዳን እንደ ትነዘማ ዲበ ለገብአ ሳምን ምስንዮት ክልኢቱ ገባይል እግል ዓዳት፣ ንዳል ወስሙድ ሸዐብ ኤረትርያ እብ መዲነት አስመረ ህን እብ ፍንቱይ ለሸርሕ አሽዓር ለክምክም ጀላል አስመረ ለአርእሱ እብ ወድ ሱዳን ኬትባይ ዓድል ዑስማን ዐወድ ለዳላ ክታብ፣ እት ዮም 10 ኦክቶበር ክምሰል ደሐራ ምን አካን ለበጽሐተነ ሐብሬ ተአፍህም። ቃኢድ ቅያደት ምግብ ብሪጋዴር ጀነራል ሐዲሽ ኤፍሬም፣ ዲብ ፈዓልየት በራምጃት ዐማር ወአህምየት መሻረከት መዓያ ለርከዘ ህድግ፣ ዲብ አቅሊም ግብለት ምስል ለሸቁ ሀይአት ሕኩመት ወመሓብር ወጠን፣ ዲብ ዮም 12 ኦክቶበር ዲብ መዲነት ደቀምሐረ ወደ። ለህሌት ሰእየት ለበ ሓለት፣ አንፋር ቅዋት ድፋዕ ኤረትርያ እብ ማሽኔሪ ዲብ ልሰደው እት አስነዮት ወአፊሖት አግቡይ ዐባይ ወብዕድ መሻርዕ ዐማር ከድሞ ክም ህለው እንደ ሐበረ ብሪጋዴር ጀነራል ሐዲሽ፣ ሸዐብ እታ ልሰርገል ለሀላ በራምጃት ዐማር መሻረከቱ እግል ለአዚድ ወአምኑ ወሰላሙ እግል ልሕፈዝ እብ ፈዛዐት እግል ልሻርክ ሄኔ ትፋነ። ሓክም አቅሊም ግብለት አሰይድ ኤፍሬም ገብረክርስቶስ እብ ጀሀቱ፣ ዲብ ፈዓልየት ለሀላ ወዲበ መጽእ ወክድ ለልሰርገል በራምጃት ዐማር እብ ተፋሲል እንደ ቀደመ፣ ዲበ መጽእ ወክድ ቅሩብ ዲብ ኩሉ ሙዴርያት እት ዓፍየት፣ አምን፣ እጅትማዕየት፣ ትጃረት ወዐመልየት ሰላም ወተእሲራ ሰሚናራት እግል ልግባእ ክምሰል ተሐበረ። መሽተርከት ሄነ ርኩብ ለሀላ ናይ ሰላም አዋይን እብ ፋርሓም ክምቶም እንደ ሸርሐው፣ እብ ገበይ ጥልቅ እት ገይስ ለሀላ ወራታት ትጃረት እት ድራሰት ለተንከበ ወእብ ቅባኒን ትጃረት ለልትቀየድ እግል ልግባእ ዲበ መናሰበት አትፋቀደው። መሕበር ወጠን ምሕርበት ምስኩናም ሐርብ ኤረትርያ ፈርዕ አቅሊም ዐንሰባ እግል ዝያድ ፍገሪት ጅህድ ትሩድ ሰርግል ክምሰል ሀላ፣ እብ መናሰበት እሕትፋል ኢዮቤል አልፍድ ናይለ መሕበር እታ ወደዩ ህድግ ሸርሐ። እታ እት ዮም 12 ኦክቶበር ዲባ ለገብአ ህድግ፣ ምን ስዕ ሙዴርየት አቅሊም ዐንሰባ ለመጽአው አዕዳእ እት ከልፍየቶም መሻረከቶም እት አምጽኦት ሕርየት ወሐሸሞት ስያደት፣ ዶር መሕበር እት ተቅይር መንበሮ ምስኩናም እት እጅትማዕየት ወእቅትሳድ፣ እብ መሕበር ለገብእ ክዳማት ዓፍየት፣ ጀዋንብ ፈዳብ ወሐዋን ናይለ መሕበር ወብዕድ አርእስ እቱ ፋይሕ ተሀደገ እቡ። መሽተርከት መሕበር አንፋሩ ምን ጥረቂት እንደ ትባልሐው መንበሮሆም እት አትሓያስ 75 ምን ምእት ምን ተካሊፍ ሕክምና ክም ደፍዕ፣ ክምሰልሁመ ጀምዕያት ምሕርበት ምስኩናም ሐርብ እት ስድየት ተረት ዛይደት ለገደ ክምሰል ሀላ ሸርሐው። መስኡል ፈርዕ መሕበር ወጠን ምሕርበት ምስኩናም ሐርብ ኤረትርያ አቅሊም ዐንሰባ ሰይድ ዳዊት ገብረክርስቶስ ሄኔ፣ መሽተርከት ቴለል መሕበር እንደ ጌመመው እት መስተቅበል ለገብእ በርናምጅ ሴድያይ ክምሰልቱ እንደ ሸርሐው፣ መዳሊት መሕበር እግል ዝያድ ሰርገል ሽቁል አከደ። መሕበር ወጠን ምሕርበት ምስኩናም ሐርብ ኤረትርያ እት ስዕ ሙዴርየት አቅሊም ዐንሰባ እት ወራታት አፍራም፣ ሕዳደት ወንጃረት፣ መጣዕም፣ ሆቴላት፣ ተዋብ ንዋይ ወብዕድ ክምሰል አትሳርሐ፣ ክም ፍገሪት ህኒ ገሌ ምን አንፋሩ ሰኒ እንደ ሄረረው ረአስ ማል ሰኒ እግል ልጽቦጠ ክምሰል ቀድረው ወሳይቁ ለአፍህም። መሕበር ወጠን ምሕርበት ምስኩናም ሐርብ ኤረትርያ ፈርዕ አቅሊም ዐንሰባ 2200 አንፋር ህለው እግሉ። እት ሙዴርየት ደቀምሐረ፣ እብ መዓውነት መክተብ ሐርስ ወናይ ሽቁል ሰብ ሽርከቱ ዝያድ 68500 ረአስ ምን ንዋይ ድድ ሕማማት ወባልዒን ትፈደአ። እብ አሳስ ሐብረ መክተብ ሐርስ እታ ሙዴርየት፣ ለምን ወርሕ ሴፕቴምበር እስክ ወርሕ ኦክቶበር እባ ገአት ፊራሮ ለትፈደአ ንዋይ፣ ሐድ 5000 ረአስ ምን ዐጣል ወአባግዕ፣ ዝያድ 13000 ረአስ ምን ሐ፣ ሐድ 4000 ረአስ አዱግ ወሐድ 2000 ረአስ ሄኒ ምን እንሳቱ። እላ እት ክል ሖል ለትገብእ ፊራሮ ሕማማት ባልዒን መዳፈዓት እንደ ረክበ፣ ዓፍየት ንዋይ እግል አድመኖት ወእተዩ እግል አበርከቶት ክምሰልቱ ለሐበረ ሐኪም ንዋይ ዲብ ሙዴርየት ደቀምሐረ ሰይድ ጎይትኦም ሀብተማርያም፣ እት 18 እዳረት ደዋይሕ ለልትረከበ 43 ዐዶታት መትነፈዐት ናይላ ፊራሮ ክምሰል ገብአያመ ሸርሐ። ፈርዕ ውዛረት ዓፍየት አቅሊም ግብለት በሐር ቀያሕ፣ እት እድንያይ ቃኑን ዓፍየት ወመባድኡ ለረከዘት መሓደረት እግል ሰብ ሽርከት ሀበ። እተ መስኡሊን በዐል መዝ ሚነት ዐሰብ፣ ቅስም ኢሚግሬሽን፣ አንፋር ፖሊስ ወቤት ፍርድ ለሻረከው እቱ፣ እት መዲነት ዐሰብ ለተሄበት መሓደረት፣ አትመቃርሖት አጅህዘት ሰብ ሽርከት እት አከዶት ናይላ ቃኑን ምህም ሰበት ቱ፣ እታ ሰርገል ናይላ በርናምጅ ዶሮም ክምሰል ለአዘይዶ መትፋቀድ ትቀደመ። ለመሃም ፈዓልየቱ ለትትአከድ እት ሚናት ወመዐደይ አካናት ባቅዐት መቅደረት በሸር እግል ቀደሞት ክምሰልቱ፣ ምን ንዋይ እት አዳም ለለዐዴ ሕማማት ህዬ እት ወግም ለለአተ ክምቱ ልትሐበር ዲብ ሀላ፣ እት ዳፍዖት ለለዐዴ ሕማማትመ ተረት ዛይደት ክምሰል ቡ ወደሐ። መስኡል ፈርዕ ውዛረት ዓፍየት አቅሊም ግብለት በሐር ቀያሕ አሰይድ አሰፋው ነጋሲ እተ አስመዐየ ከሊመት፣ ለአቅሊም ምስል ብዕዳት ድወል ለለአትራክብ መናግእ ለቡ ምን ገአ፣ እድንያይ ቃኑን ዓፍየት እብ ዋጅብ እግል ልትአመር ወእብ ፍዕል እግል ልትሸቀ እግሉ ክምሰል ወጅብ እንደ ሸርሐ፣ ዝያድ እግል አደቀቦቱ ልጅነት መታብዐት እድንያይ ቃኑን ዓፍየት እንደ ተአሰሰት እግል ሽቁል ብግስት ክምሰል ህሌትመ ዲበ መናሰበት አትአመረ። ሓይሳም መተቅብለትና ሐቆለ መትዐደይት ህዬ አክባር ካርጅ። እት ናይጄርያ እት ደንጎባ እተ ሐልፈት ሳምን እት ከጥ ብትሮል እበ ሳደፈ እንፍጃር ዕልብ ናይለ ሞተው እተ አንፋር ዝያድ 200 ክምሰል በጽሐት ሸርሐ። እበ እት ግብለት ምፍጋር ጸሓይ ናይለ ዐድ ዲበ ልትረከብ ከጥ ብትሮል ለሳደፈት ብቆት ዝያድ እደ ለገአት እቶም አንፋር ሕኩራም ሰበት ህለው ዕልብ ማይታም ምን እሊ ዝኩር ለሀለ ዕልብ እግል ሊዚድ ክምሰል ቀድር ተሐበረ። ለብቆት ቅዋት አምን ናይጄርያ እት ዘማተ ብትሮል እግል ለትፈረረው አንፋር እግል ትትነዐ ዐመልየት ሐቆ ለአንበተት ክምሰል ትከሰተት መሰብ መጽ ናይለ ዐድ ለሐብሮ። ለእንፍጃር ሐቆለ ዲብ ሰነት 1989 እተ ዐድ ምነ ትከለቀ ወአርወሐት ዝያድ 700 ነፈር ለሞተው እቱ ሕድ ለሸበህ ብቆት ለበዝሐ እት አዳም ከሳር ስቡብ ለሀለ ጋብእ ሀላ። ናይጄርያ እብ አርዛቅ ብትሮል ርዝቅት ምንማተ፣ እብ ሰበብ ፈርሀት እት መስኩበት ሸዕባ መትነፋዓይ አርዛቁ እግል ልግባእ ክምሰል ኢቀድራቱ መተቅብለት ናይለ ድዋር ለሸርሖ። እት አፍጋኒስታን ሕርያን ምጅልስ እግል ልሰርገል መዳሊት እተ ገብእ ለሀለ እቱ ውቀት፣ እት ዮም 16 ኦክቶበር እት ፍንገ ቅዋት አምን አፍጋኒስታን ወሐሽም ጣሊባን ነዓር ትሩድ ክምሰል ቀንጻ ተአመረ። እበ ቀንጻ ነዓር እብ ሑዱ 11 ነፈር ፖሊስ ወአምን ክምሰል ትቀተለው ወዝያድ 30 ክምሰል ተሓከረውመ ቃደት ጣሊባን ሐበረው። ዴሽ አፍጋኒስታን እብ ተረቱ 16 ምን አንፋር ሐረከት ጣሊባን ክምሰል ትቀተለው ወዐስሮታት ክምሰል ተሓከረው ሕቡር ሀላ። እሊ ነዓር ሐዲስ ሕርያን ምጅልስ ናይለ ዐድ እግል ልግባእ ሰለስ አምዕል ሌጣ ታርፉ እተ ለሀላ እቱ ወቅት ገብእ ሰበት ሀላ፣ ለሕርያን ተእሲር እግል ልግባእ እቱ ክምሰል ቀድር መተቅብለት ሸርሖ። ሕኩመት አፍጋኒስታን መስኩበት ናይለ ሕርያን እግል አድመኖት አማት አላፍ አንፋር አምን ወዴሽ እት ፍርርት ክምሰል ህሌትመ ልሸራሕ። ርኢስ መስር ዐብዱልፈታሕ አልሲሲ፣ እት ሩስያ ናይ ሰለስ አምዕል ዝያረት ሸቅል እግል ሊዴ፣ እት ዮም 15 ኦክቶበር አስክ መዲነት ሞስኮ አተጅሀ። እት ዮም 16 ኦክቶበር፣ ምስል ርኢስ ውዘራእ ሩስያ ዲሚትሪ ሜድቬዴቭ እንደ ትራከበ ለሀድጋ ርኢስ አልሲሲ፣ እት መዲነት ሶቺ፣ ምስል ርኢስ ቭላዲሚር ፑቲን እግል ልትዋጀህ ክምሰልቱመ ትሸርሐ። ሀደፍ ዝያረት ርኢስ ዐብዱልፈታሕ አልሲሲ፣ አደቀቦት ዕላቀት ክልኢተን ለድወል ክምሰልሁመ እት ቀድየት ሱርያ አራእ እግል መትባዳል ክምሰልቱመ ትሸርሐ። ክልኢቶም ለሩአሳ እት ደንጎባ፣ እት አደቀቦት መጃላት ተጃረት ወዲፕሎማስየት ለረከዘ እትፋቅ እግል ፈርሞት መስኢት ገብእ እቶም። መስር ሐቴ ምን አግዳ ሰብ ሸርከት ሩስያ ላተን ድወል አፍሪቅያ ክምሰልታመ ልትአመር። ሓይሳም መተቅብለት አኽባር ዲብ እላ ታምም ሀላ፣ ምስላ ታርፍ ለሀላ በራምጃትነ ህይ ነሐንገብኩም።